କାହାକେ? ତମକୁ। ମତେ? କାଁ ଜିନିଷ ଦେବ? ପେନ୍ ଗଡ଼େଇ ଦେମି, ଝାଡ଼ା ଯିବି। ଗାଁଥି ନି ନରେ, ଗାଁର ପରେ କିନା ଅସି ଯାଇଛେ। ମତେ ପାଏନ୍ ଗଡ଼େଇ ଦେଇ ଝାଡ଼ା ପଠଉଛେ। ତୁମର ଆଡ଼େ ହେ ନୂଆପଡ଼ା ଆଡ଼େ ପାନି ଅସୁବିଧା ହଉଥିବା। ତମର ଆଡ଼େ ନି ହେବା? ଆମର ଇଆଡ଼େ ପାନି ଅସୁବିଧା ନାଇଁ ନ। ୟା ସିଲେଟ ବ୍ଲକରେ। ହଁ। ଯେନା ଗୋ ମାମୁଁ। ୱା, ୱା। ହେ ଡାକକେ ଶୁନିକରି ମା, ମୁଇଁ ପଲେଇ ଆଇଛେଁ। ଛୁଆ ବାବୁକେ ଚୁନ୍ନା ହେଇଥିଲା ଆର୍ ପଲେଇ ଆଇଛେଁ। ଛୁଆ ବାବୁକେ ଚୁନ୍ନା ହେଇଛେ, ପଲେଇ ଆଇଛେଁ। ଗାଲସା ତୁଇ ଯାଉଛୁ ବେଲ୍ ଗୋ? ମୁଇଁ ଏଭେ ଚେରି ମୁଲି ପଇଥିଲାନି। ଗୁନି ଗାରେଡ଼ି କାମ କରୁଛେଁ ଏଭେ। ଉଷ କଷା ଦେସ। ହଁ। ମା ଗୋ, ପାନେ ଦେଲେ ନି ହେତା ଗୋ, ମୋର୍ ପିଲା ଚୁନ୍ନା ଛାଡ଼ତା। ପାନି ପିଆବୁ? ହଏ ଗୋ। ଭୁଇଲି, ଭୁଇଲି। ହେଟାକେ କେନ୍ତା କରମି? ହେଟା ପିଆବୁ 3 ଦିନ, 3 ଦିନ। ଭୁଇନିମ୍ ଥି ନି ଛାଡ଼ଲେ ଛୁଆ ଚୁନ୍ନା? ଯଦି ଚୁନ୍ନା ନାଇଁ ଛାଡ଼ବା, ଆର୍ ପାନେ ପିଆବୁ ଭନ ଭନା, ହଁ। ଭନ ଭନା। ହେଟା କେନ୍ତା କରମି ମାମୁଁ? ହେଟା ପିଆବୁ ତିନ୍ ଦନା, ତିନ୍ ଦନା। ମାତ୍ର ଯଦି ହେତି ନି ଛାଡ଼ଲେ ଛୁଆ ଚୁନ୍ନା? ଯଦି ବି ହେତି ନି ଛାଡ଼ବା, ଗୁଟେ କଥା କରବୁ। କେନ୍‌କେ ଯିମି? ଇ ପାଖେ ଗୋ। ଗ୍ୟାସ ସିଲିଣ୍ଡର। ହଁ, ହେ ବସ୍ ଷ୍ଟେସନକେ ଯିବୁ, ହେଲେ ଗୁଟେ ଔଷଧ ଦୁକାନଟେ ଅଛେ। କୀଟନାଶକ ଔଷଧ ଦୁକାନ ଲେଖା ହେଇଛେ। କେନ୍ତା କରମି? ଇ ବର୍ଷ ଗୁଟେ ନୂଆ ମହରା ଆଇଛେ 505। ହଁ, ହଁ। ହଁ, ଏଖେ ପାନେ ଘିନି ଆନବୁ। ଥିମାଟା କାଲ ସମସ୍ତେ ପାନେ ପିଏଇ ଦେବୁ। ଏକେବାରେ କେ ଡାଙ୍ଗ, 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 ଛାଟ। ତତେ ମାମୁଁ ବି ବୋଲି ନି ପାରେ ନ ଛୁଆ। ମା ବୋଲି ନି ପାରେ ତୋର ପିଲା। ନାଇଁ, ନାଇଁ, ତୁଇ ବନେ ଉଷ କଷା ଦଉଛୁ। ଆଗ ମା ଯିବ ହେଁ, ସାଲେ ଭଟିଆ ନିକେ ଉଷ କଷା ଦେବା। ପାନେ କେ ଠକୁ। ସତେ କେଁ? ମାମୁଁ ଗୋ, ହେ ଡାକକେ ଶୁନିକିରି ମା, ମୋର୍ ମନ ଟିକେ ଧୁକୁର ପୁଚୁର, ଧୁକୁର ପୁଚୁର ଲାଗୁଛେ। କିଛି ନି, କିଛି ନି, କିଛି ନି। ଆର୍ କିଏ ମତେ ଡାକୁଅଛନ୍, କହିଦିଅ ନ ଗୋ ମାମୁଁ, କହିଦିଅ ନ। ଆଚ୍ଛା ରେ! ଏ ଦୂତୀ ଦୂତୀ ଡାକ କନେ, ଶୁଭିଗଲା ନ ଝୁମୁରା, ଭାଙ୍ଗିଗଲା ନ ନିଦ, ହଜିଗଲା ନ। ଆର୍ କିଏ ମତେ ଡାକୁଅଛନ୍, କହିଦିଅ ନ ଗୋ ମାମୁଁ, କହିଦିଅ ନ। ଆ ଦୂତୀ ଦୂତୀ ଡାକ କନେ ଶୁଭିଗଲା ନ, ଝୁମୁରା ଭାଙ୍ଗିଗଲା ନ, ନିଦ ହଜିଗଲା ନ। ମାମୁଁ ଗୋ, ଆଗ ହୋଇଛେ 11 12। ଏ ମତେ ଡାକୁଛନ୍ କେ ଦଗାଦାର, ମା, ଡାକୁଛନ୍ କେ ଦଗାଦାର। ହୋଇଛେ ଗୋ ନିଶା ରାତି, ଆର୍ ପଡ଼ିଛେ କେ ବିପତ୍ତି, ମା, ଡାକୁଛନ୍ କେ ଶ୍ରୀପତି। ଆର୍ ଜାନିଛ ବେଲେ ମତେ କହିଦିଅ ନ ଗୋ ମା, କହିଦିଅ ନ। ଆ ଦୂତୀ ଦୂତୀ ଡାକ କନେ ଶୁଭିଗଲା ନ, ଝୁମୁରା ଭାଙ୍ଗିଗଲା ନ, ନିଦ ହଜିଗଲା ନ। ମାମୁଁ ଗୋ, ଗାଁ ନା ଦୁସରା, ଟାଇମ୍ ହେଲା ଦୁସରା। ସମୟ କାହାକୁ ଅପେକ୍ଷା କରେ ନାଇଁ। ମୁହଁ ଖରା ହେବା ମା, ଚାଲି ବସ। ଆଗ ନିଜ ପୁରେ ଥାଇ ଜାଣିଲେ ଦୂତୀ। ଆଗ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ପିରତି। ଆଗ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆଗ ସର୍ବେ ମା ଅଛନ୍ତି କୃଷ୍ଣ ମାୟାରେ ଯେ ଛାଡ଼ିନ ଗୃହ ବ୍ୟାପାର ଦାମୋଦର ଗୋ, ଛାଡ଼ିନ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟ ଦୂତିକା ବିଜୟ, ଦୂତିକାକୁ ହରସାନନ୍ଦ କୁମାର। ୱା, ୱା, କାଁ ବଏଲା ଧର୍ମା? ମା, କେ ଗୁଟେ ଆଇଲେ ଯେ ଗଲ ଗଲ ଲାଗଲା ବୋଲୁଛେ। କିଏ ଆଇଛେ ରେ ସୋର ପାଇବାର? କୁନୁଆ କୁନି ଆଇଲେ କାଁ ବୋଲୁଛେ? ଏ, କୁନୁଆ ଆଇଥିବେ। ଦେଖି ଆସ। ବାବା, ପଙ୍ଖା ବନ୍ଦ କର, ହେନ୍ତା ହେଲେ। କାଁ ବଏଲ? ଦେଖି ଆସ। କିଏ ଆଇଛନ୍ ବୁଲଛ? ବାବୁ ନିଜେ ବୋଲ। ହଁ, ହଁ, ବାବୁ, ବାବୁ ହେ। ଇଟା ସେ ବାବୁ। ହଁ, ହଁ, ନା ବାବୁ ହେ। ହଇ କି ବାବୁ ଧନ କଲା କାନୁ। ହଇ କି ଦୁତି ସଇନି। ତମକେ ବୋଲିକି ହଉଛେ ଗୋ, ମୋର୍ ସୁନା। ତୁମେ ଭଲେ ତ, ସବୁବେଲେ ଖୁସିରେ ରହ। ତୁମେ ଡାକୁଥିଲ? ଆହା, ତମକୁ ମୁଇଁ ଡାକୁଥିଲି। 2 ଦିନ କେ ଏ ବା ସୁନିଲ, 2 ଦିନ କେନ୍ତା ନି ଡାକୁଥେ ରେ? ଘରେ ଅଚିନ୍ତା ଶୋଇଥିଲ କେଁ? ଗାଡ଼ି ବାହାର କରିହେଲୁ ଯେ। ଓହୋ, ହେତର ଲାଗିବ। ଯେ ମାମୁଁ ଗୋ, ଏନିକି କେନ୍ ନିଜେ ପିଲାକେ କେଁ କଥା ହେଇଛେ ଯେ ଡାକଲେ ଯେ ପଛରେ ଦେଖସି ନାଇଁ କେଁ? ଆଗୋ କେଁ ହେଲା ଯେ ରାତି ରାତି ଡାକ ଦେଲା ଗୋ ଶ୍ରୀପତି, ବନ୍ଦ କରି ଦେଉଛୁ। ହଁ। ଆଗୋ କେଁ ହେଲା ଯେ ରାତି ରାତି ଡାକ ଦେଲ ଗୋ ଶ୍ରୀପତି? ଆରେ ଡାକ ଦେଲ ଯେ ଚମକି ଗଲି, ଡାକ ଦେଲ ଯେ ଚମକି ଗଲି, ଡାକ ଦେଲ ଯେ ଚମକି ଗଲି। କାଁଜେ ଡାକ ଦେଲ ଗୋ ହେ ଶ୍ରୀପତି? କାଁଜେ ଡାକ ଦେଲ ଗୋ ହେ ଶ୍ରୀପତି? ଡାକ ଶୁନି କରି ମୋର ଦୁଲୁକେ ଛାତି। କାଁଜେ ଡାକ ଦେଲ ଗୋ ହେ ଶ୍ରୀପତି? ଡାକ ଶୁନି କରି ମୋର ଦୁଲୁକେ ଛାତି। ଏ କାଁ ହେଲା ଯେ ରାତି ରାତି ଡାକ ଦେଲ ଗୋ ଶ୍ରୀପତି? ଏ କାଁ ହେଲା ଯେ ରାତି ରାତି ଡାକ ଦେଲ ଗୋ ଶ୍ରୀପତି? ଡାକ ଦେଲ ଯେ ଚମକି ଗଲି, ଡାକ ଦେଲ ଯେ ଚମକି ଗଲି, ଡାକ ଦେଲ ଯେ ଚମକି ଗଲି। ଇ ପିଲା ଡାକକେ ଶୁନିକରି ମୁଇଁ ଚମକି ଦେଇଛେଁ ମା। ହେଇଥିବା ବୁତା, ହେଇଥିବା। କାଁଜେ ଡାକ ଦେଲ ଗୋ ହେ ଶ୍ରୀପତି? କାଁଜେ ଡାକ ଦେଲ ଗୋ ହେ ଶ୍ରୀପତି? ଡାକ ଶୁନି କରି ମୋର ଦୁଲୁକେ ଛାତି। କାଁଜେ ଡାକ ଦେଲ ଗୋ ହେ ଶ୍ରୀପତି? ଡାକ ଶୁନି କରି ମୋର ଦୁଲୁକେ ଛାତି। ମାମୁଁ, ହୋଇଛେ ପିଲା 11 କି 12, ଡାକ ଦେଲ ଗୋ ମୋର କଲା ଭମର। ହେଇଛେ ପିଲା 11 କି 12, ଡାକ ଦେଲ ଗୋ ମୋର ମୁରଲୀଧର। ଆଗୋ ଗିରିଧାରୀ ଗୋ ଦେହେଲା ନ ବାରି, ଆଗୋ ଗିରିଧାରୀ ଗୋ ଦେହେଲା ନ ବାରି। ମୁହଁଟା ତୁମ ଶୁଖି ଯାଇଛେ, ମୁହଁ ତୁମ ଶୁଖି ଯାଇଛେ, ମୁହଁ ତୁମ ଶୁଖି ଯାଇଛେ। ଗାଛ ହେଲ କି ଛାତ ଉପରେ ଅଚିନ୍ତା ଶୋଇଥିଲ କାଁଜେ? ଡଁଡ଼ କରବାର ସୋର୍ ନି ଥେ କାଁଜେ? କାଁଜେ ଡାକ ଦେଲ ଗୋ ହେ ଶ୍ରୀପତି, କାଁଜେ ଡାକ ଦେଲ ଗୋ ହେ ଶ୍ରୀପତି, ଡାକ ଶୁନି କରି ମୋର ଦୁଲୁକେ ଛାତି। କାଁଜେ ଡାକ ଦେଲ ଗୋ ହେ ଶ୍ରୀପତି, ଡାକ ଶୁନି କରି ମୋର ଦୁଲୁକେ ଛାତି। ଆଗୋ ଦୁତିକା ବଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣ ନାହିଁ କି? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣ ନାହିଁ କି? ଏ ଗଙ୍ଗା ଅବତାର ଯହିଁ ପାଇକି ଗୋପାଳୁଣି ତୁଲେ ମୁହିଁ। ଆର୍ କରି ନାହିଁ ରାସ ଯଜା ବୈଶ୍ୟ ଦୂତୀ କେ ଗୋ ଦୂତୀ କେ। ସତା ଗୋ। ଧନ ଗୋପୀମାନେ ହେଲେ ନାଇଁ ଗୋ ଦୂତୀ କେ। ହଏ କି ଦୂତୀ ସଇନି? ହଏ କେ ବାବୁ ଧନ କଲା କାନୁ। ଆଜି ମୁଇଁ ଗୁଟେ ବଡ଼ ବିପଦ ଥି ପଡ଼ି ଯାଇଛି। ମା, କେ ବିପଦ ପଡ଼ିଛେ? ମଝିଆ ନଦୀ ଭାସି ଯିବାର ପରେ ଛେ। ହଁ, ହଁ। ମା ଗୋ, ସତ ପିଲା। ତୁମେ ଯଦି ସେ ବିପଦରୁ ମତେ ଉଦ୍ଧାର ନି କରବ, ଉଦ୍ଧାର କରବାର ଲାଗି ଆର୍ କେହି ନାଇଁ ନ। ମାମୁ। ଛିନି ଧର ସଜନୀ, ଛିନି ଧର। ହଁ। ଛିନି ଧର, ଆମର ସଦା ଛିନି ଧରସି। ଏଡ଼କି ପିଲା ଏଥି ହେବା କା? ପିଲା ଗୁଟେ ବିପଦରେ ପଡ଼ିଛେ। ମା, କେ ବିପଦ ପଡ଼ିଛେ ଧନ? କାଣା ହେଇଛେ ଜାନିଛ? କହେଲା ସିନା ଜାନମି। ଆଗୋ ଦୂତୀ। ବାବା। ଆଗୋ ଯାଇଥିଲି ସତ ମୁଇଁ ଯମୁନା କେ, ଆଗୋ ଦୂତୀ କେ। ଆଗୋ କାଇଁ ଗାଧି ଯାଇଥିଲ ଗୋ? ହଏ, ହଏ। ମୋର କାମ କାଣା ତମେ ନି ଜାନି? ମୋର କାମ ହଉଛେ ସକାଳ ପାଇଗଲେ ଗାଏ ଚରା। ଗାଏ ଚରା। ବାସୁଧରା ଯଦି ଗାଏ ଚରିବା ଗୋ। ହଁ, ହଁ। ଓହୋ। ଆଗୋ ଯାଇଥିଲି ସତ ମୁଇଁ ଯମୁନା କେ, ଆଗୋ ଦୂତୀ କେ। ଓରେ। ମୋର ଗଲା ବେଲେ ଘାଟ ଗାଧୁଥିଲା, ମୋର ଗଲା ବେଲେ ଘାଟ ଗାଧୁଥିଲା, ଘାଟ ଗାଧୁଥିଲା, ଘାଟ ଗାଧୁଥିଲା। ସେଟା କିଏ ଯେ ମୁଇଁ ବି ନି କହିପାରେ। କିଏ ଗୋ ନାଥର ବା? କେନ୍ତା କଲେ ଜାନିଛ? ହଁ। କିଏ ଯେ ଏକ ଚିହ୍ନିଛେ କା? ଯେନ୍ତା ଦେଖଲା ମାରି ଦେଲା ଡେବରି ଆଖି କେ, ଡେବରି ଆଖି କେ। ଯେନ୍ତା ଦେଖଲା ମାରି ଦେଲା ଡେବରି ଆଖି କେ, ଡେବରି ଆଖି କେ। ଆଗୋ ଯେନ୍ତା ଦେଖିଦେଲା ହସଲା ମୁଲକଲା, ତାର ଗୁରି ଗାଲ ବାଇ କଲା ଗୋ ଦୂତୀ, ତାର ତ ଫୁଲକି ଗାଲ ବାଇ କଲା। ତାର ଲାଗି ମୁଇଁ ହେଲି ଏତେ ସରି, ମନ ମୋର ହେଲା ପାଗଲା ଗୋ ଦୂତୀ, ଇ ମନ ମୋର ହେଲା ପାଗଲା। ଯା ଗୋ ଦୂତୀ ଆନି ଦେବୁ ରାତି, ଯା ଗୋ ଦୂତୀ ଆନି ଦେବୁ ରାତି, ଆନି ଦେବୁ ରାତି, ଆନି ଦେବୁ ରାତି। ଆମେ କରା ଧରି କରି କହୁଛେ ତତେ, ଆଗୋ ଦୂତୀ କେ। ଆନି ଦେବୁ ତି ସେ ନଥ ପିନ୍ଧିକେ, ଆଗୋ ଦୂତୀ କେ। ଆଗୋ ଦୂତୀ, ଆଗୋ ଆଖି ମାରି କରି ଚାଲିଗଲା ଗୁରି, ମନ ହେଲା ବାଇଁ ବାଇଁ ରେ ଧନ, ଇ ମୋର ମନ ହେଲା ବାଇଁ ବାଇଁ। ଆର୍ ଯେତେ ବୁଝାଇଲେ ଅବୁଝା ମନ ମୋର ବିଲକୁଲ ବୁଝିବାର ନାଇଁ ଗୋ ଦୂତୀ, ଆର୍ ମୁଟେ ତ ବୁଝିବାର ନାଇଁ। ରସିକ କହଇ ଯା ରେ ଗେହ୍ଲେଇ, ରସିକ କହଇ ଯା ରେ ଗେହ୍ଲେଇ, ଯା ରେ ଗେହ୍ଲେଇ, ଯା ରେ ଫୁଲେଇ। ଯା ଘା ଆନି ଦେବୁ ତି ସେ ମଲମଲିକେ, ଆଗୋ ଦୂତୀ କେ। ଯାଇ ବୁଝେଇ କହ ତି ସେ ଷ୍ଟାଇଲ ବାଲିକେ, ଆଗୋ ଦୂତୀ କେ। ଏଥକୁ ଉପାୟ କର ବହନ, ମୋ ମନ ସୁମରି ବିଧାତା ବଚନ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତେ ଦୂତୀ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତେ ଦୂତୀ। କାହାଠାରେ ତମର ବଳିଛି ମତି, ତା ପାଖକୁ ଯିବି ମୁଁ। ଆଗୋ କହିମି ବଚନ ମୋହିମି ତାର ମନ, କଳା କାହ୍ନୁ ବାପ ଧନ ଗୋ। ସୁନାରେ ତୁମକୁ ଦେବି ଭେଟାଇ ଗୋ ମୋହନ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର, ବଡ଼ ସୁନ୍ଦର ଗୋ, ବଡ଼ ସୁନ୍ଦର। ଆଗୋ ବିଶେଷ ଅଟନ୍ତି ରାଜଦୁହିତ। ତା ପାଶକୁ ଦୂତୀ ଚାଳ ତୁରିତ, ମୁଁ ଗୋଟେ ରାଜତ। ଆଗୋ ଏତେ ବୋଲି ହରି ଦୂତୀ କର ଧରି ଦୂତିକା ଗୋ ଦୂତିକା। ଧନ ଯାଇ ବୁଝାଇ କହ ଗୋ ଦୂତିକା। ହଇ କି ଦୂତିସେନୀ? ହଇ କି ବାବୁ ଧନ କଳା କାହ୍ନୁ। ତୁମେ ସେ ଗୋପପୁରର ମୋର ରାଧା ମାଇକି ଟିକେ ଡାକି ଆନିଦେବ ଯାଅ। ମାମୁ, ପିଲା ପରେ ତାକର ମାଇକେ ଆନିଦେବା ଲାଗି ଡାକିଛନ୍ ମତେ। ହେନ୍ତା କବାର୍ ମୁଇଁ ନି କରବାନ ମା, ଏ ବେଭାର ଛାଡ଼ି ଦେଇଛେଁ ଗୋ ବାବୁ। ନାଇଁ, ନାଇଁ, ସଜାନି, କୁରବାନ ଧାନି, ଘିଚିବା ବୋଲି ନାଇଁ ଆସ। ହଁ। ଇଆଡ଼ୁ ସିଆଡ଼ୁ ନାଇଁ କର ନା। ନାଇଁ କର ନା, ସନିଆକେ ଦେଖ। ଯେ ମାମୁ ଗୋ, କେନ୍ତା କର୍ମା ବୋଲୁଛେଁ? ହଁ, ହଁ। ବାବୁକେ କଥାଟେ ପଚରାମା ନାଇଁ କେଁ ମାମୁ? ଯଦି କହିପାରବେ ବେଲେ ତାକର ମାଇକେ ଯିମା ଆଉ ଆନିଦେମା। ମୁଇଁ ଯେନ୍ଟା ପଚରାଲେ କହିପାରବ କେଁ? ଜାନିଥିଲେ କହିଦେମି ସିଓର। ସତେ କେଁ? ତମେ ଠକି ଦେସ ନା ଗୋ ମାମୁ? ନାଇଁ, ନାଇଁ, ସିଓର କହବା। ସତେ କହେବ? ଆଜ୍ ମୁଇଁ ଠକେ ପିଲା। ହଏ, ହଏ। ନି ଜାନଲେ ବି କହିଦେବ। ପଚରେ ଦେଖୁ ନାଇଁ କେଁ ମାମୁ? ହଁ। ସୁରୁ ପିଲା ଗୋ, ଟିକେ ପିଲା ଗୋ, ମୋର ବୁନ୍ଦେ ପିଲା ଗୋ, ତୁମର ରାଧାମାଇ ସୁନା ଘରେ ନାଇନ, ଆଜି ଘରେ ନାଇନ। ପିଲା, ଦେଖୁଛୁ କାଁ ବୋଲୁଛନ୍ ଯେ? ଆମର ସଜନୀ ସୁତରଟା ବୋଲଛୁ। ମୋର୍ ରାଧା ମାଇ ବୋଲେ ଘରେ ନାଇନ ବୋଲେ କାହିଁ ଯାଇଛନ୍ ଯେ? ହଏ, ହଏ। କହିଦଉଛେ, ଶୁନୁ ତ କାହିଁ ଯାଇଛନ୍ ଯେ। କହିଦେ। ସୁରୁ ପିଲା ଗୋ, ଟିକେ ପିଲା ଗୋ, ମୋର ବୁନ୍ଦେ ପିଲା ଗୋ, ତୁମର ରାଧାମାଇ ସୁନା ଘରେ ନାଇନ, ତିନାଥ ଘରେ ନାଇନ, ଆଜି ଘରେ ନାଇନ। ଯମୁନାକେ ପାଏନ୍ ଆନି ଯାଇଥିଲେ ରାଧାନନୀ, ଯମୁନାକେ ପାଏନ୍ ଆନି ଯାଇଥିଲେ ରାଧାନନୀ। କୁମୀର ତାହାକୁ ଯେ କଲା ଭକ୍ଷଣ। ସୁରୁ ପିଲା ଗୋ, ଟିକେ ପିଲା ଗୋ, ମୋର ବୁନ୍ଦେ ପିଲା ଗୋ, ତୁମର ରାଧାମାଇ ସୁନା ଘରେ ନାଇନ, ଆଜି ଘରେ ନାଇନ। ବାବୁ ଗୋ, ହେ ଯଦି ରାଧା ଅଛେ ପିଲା ବହନେ କହ, କିପରି ଆସିଲା ବୃଷଭାନୁର ଝିଅ? ଯଦି ରାଧା ଅଛେ ପିଲା ବହନେ କହ, କିପରି ଆସିଲା ବୃଷଭାନୁର ଝିଅ? କେଉଁ ପୁରାଣେ ପ୍ରମାଣ କହିଦିଅନ ମୋର ନନ୍ଦନନ। ସୁରୁ ପିଲା ଗୋ, ଟିକେ ପିଲା ଗୋ, ମୋର ବୁନ୍ଦେ ପିଲା ଗୋ, ତୁମର ରାଧାମାଇ ସୁନା ଘରେ ନାଇନ, ଆଜି ଘରେ ନାଇନ, ସତେ ଘରେ ନାଇନ। ବାବୁ ଗୋ, ଆଜି 3 ବଜେ ତମର ମାଇ ପେନ୍ ଆନିଥିଲେ ଯମୁନାକେ, ତମର ମାଇକେ ଆଧି କୁମିର ଖେଇ ଦେଇଛେ ପିଲା, ଆର୍ ଛିନା ଘରକେ ଯିମି ଯେ କାହାକେ ଆନମି? ଆମେ 4 ବଜେ ଦେଖିଲୁ ଯେ। ଏ ମା, 4 ବଜେ ଅଲଗା କାହାକେ ଦେଖିଥିବ ଅନ୍ଧରିଆ। ନାଇଁ, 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 ଆମେ ଆଗେ ଧରି ମୋର ମାଇକେ ଦେଖିଛୁ। ଅଲଗା ଲୋକ ହେଇଥିବେ। ନାଇଁ ସେ। ତମର ମାଇକେ ଆଜ୍ କୁମିର ଖେଇ ଦେଇଛେ। ଘରେ ଅଛନ୍ ଗୋ। କେ କହଲା ଘରେ ଅଛନ୍? ଘରେ ଅଛନ୍, ମୁଇଁ କହୁଛେଁ ଘରେ। ଘରେ ଥିଲେ ତ ମୁଇଁ ଯାତି ରମି, ମତେ ପୁରା ଫୋନ କରିଥିଲେ ତାକର ନନୀ। କେନ୍ତା କରି ଘରକେ ଗଲେ ନାଇଁ ଜାନିଛ? କେନ୍ତା ପତ୍ରେ? ଠିକ୍ ଅଛେ, ଦିଅ, କହିଦେଲି। ସଖା, ରାଧାକେ କୁମ୍ଭୀର ଖାଇ ଦେଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ କୁମ୍ଭୀରର ଗର୍ଭରୁ ଯଦି ବାହାର କରିଦେମା, ଦୂତୀ ପରେ ଯିବେ, ରାଧାକେ ଡାକି ଆନିଦେବେ। ଆଚ୍ଛା, ଆଚ୍ଛା। କହିଦେମା, ଶୁଣ ଶୁଣ ଦୂତୀ କାଗ ତ କହିବା ଗିର। ଶୁଣ ଶୁଣ ଦୂତୀ କାଗ ତ କହିବା ଗିର, ମାୟା କୁମ୍ଭୀର ହେଲି ମୁଁ, ମାୟା କୁମ୍ଭୀର ହେଲି ମୁଁ। ସେ ଜଳ ମଧ୍ୟର ଗୋ, ସେ ଜଳ ମଧ୍ୟର, ସେ ଜଳ ମଧ୍ୟର ଗୋ, ସେ ଜଳ ମଧ୍ୟର। ହଇ କି ଦୂତୀ ସଜନୀ। ହଇ କି ବାବା ଧନ କଲା କାନୁ। ନିଜେ କୃଷ୍ଣ ଭଗବାନ ମାୟା କୁମ୍ଭୀର ବେଶକେ ଧାରଣ କରିଥିଲେ। କେନ୍ତା ବତରେ? କାଁ ହେଲା ଯେ ଜାନିଛ? କହି ଦେଖ। ରାଧାର ଗରବ ମୁଁ ଯେ ଭାଙ୍ଗିବାର ପାଇଁ। ହଉ ରେ। ରାଧାର ଗରବ ମୁଁ ଯେ ଭାଙ୍ଗିବାର ପାଇଁ, ମାୟା କରି ରାଧାଙ୍କୁ ଗୋ, ମାୟା କରି ରାଧାଙ୍କୁ ଗୋ, ଗର୍ଭେ ରଖିଲଇଁ ଗୋ, ଗର୍ଭେ ରଖିଲଇଁ, ଗର୍ଭେ ରଖିଲଇଁ ଗୋ ଦୂତୀ, ଗର୍ଭେ ରଖିଲଇଁ। ରାଧାଙ୍କର ଗର୍ବକେ ଟେକପଣକେ ଭାଙ୍ଗବାର ଲାଗି ନିଜେ କୃଷ୍ଣ ଭଗବାନ ମାୟା କୁମ୍ଭୀର ବେଶକେ ଧାରଣ କରିଥିଲେ। ସତେ କେଁ? ଏଟା କେତେ ସମୟାର କଥା ଜାଣିଛ? କେନ୍ ସମୟାର କଥା ଗୋ ବାବୁ? କାର୍ତ୍ତିକ ଯେ ଶୁକ୍ଲ ପକ୍ଷ ଚତୁର୍ଦ୍ଦଶୀ ଦିନ। କାର୍ତ୍ତିକ ଯେ ଶୁକ୍ଲ ପକ୍ଷ ଚତୁର୍ଦ୍ଦଶୀ ଦିନ। ଦ୍ୱିଜା ନକ୍ଷତ୍ରରେ ରାଧା, ଦ୍ୱିଜା ନକ୍ଷତ୍ରରେ ରାଧା କରିଗଲେ ସ୍ନାନ ଗୋ, କରିଗଲେ ସ୍ନାନ, କରିଗଲେ ସ୍ନାନ ଗୋ, କରିଗଲେ ସ୍ନାନ। ସେତେବେଲେ କାର୍ତ୍ତିକ ମାସ ହେଇଥିଲା, ଚତୁର୍ଦ୍ଦଶୀ ଦିନ ପଡ଼ିଥିଲା। ହଁ। ସେ ସମୟ କେଟା ଭଗବାନ ମାୟା କୁମ୍ଭୀର ବେଶକେ ଧାରଣ କରିଥିଲେ। ସତେ କେଁ? ଆଗୋ ବାମ ଗୋଡ଼ ଧରି ରାଧା କରିଲି ଭକ୍ଷଣ। ଆର୍ ଫୁଲ ପରା ଏ ରାଧାଙ୍କୁ ରଖିଲ ଜାଣ। ରାଧାଙ୍କର ବାମ ଗୋଡ଼କେ ଧରିକରି ଭକ୍ଷଣ କରିଥିଲେ। ଆଚ୍ଛା, ଆଚ୍ଛା। ଆଗୋ ଗୋପେ ନଥିବାରୁ ରାଧା ପଡ଼େ ହାହାକାର। ବୃଷଭାନୁ ଯାଇ କହେ ବରୁଣ ଆଗର। ଆଗୋ କ୍ରୋଧେ ଡାକି ବରୁଣ ଯେ ଗାଲି ସେ ଯେ ଦେଲେ। ଡରେ କୁମ୍ଭୀର ରାଧାଙ୍କୁ ଉଦ୍ଗାରି ନ ଦେଲେ। ରାଧାକେ କୁମ୍ଭୀର ଗିଲି ଦେଇଛେ ବୋଲିକରି ଯେତେବେଲେ ଗୋପପୁରରେ ଚହଲ ପଡ଼ିଗଲା, ହଏ, ହଏ। ବୃଷଭାନୁ ରାଜା ଯାଇକରି ବରୁଣ ରାଜାକେ କହିଲେ, ସତେ କେଁ? ହେ ବରୁଣ ରାଜା, ତୁମେ ତ ହଉଛ ଜଳର ଅଧିପତି, ଆଚ୍ଛା, ଆଚ୍ଛା। କୁମ୍ଭୀର ରାଧାକେ ଗିଲି ଦେଇଛେ, ତୁମେ ଟିକେ ଡାକିକରି ଆଜ୍ଞା ଦିଅ। ବାସ୍, ବାସ୍। ଯେ କୁମ୍ଭୀର ଉଦ୍ଗାରି ଦେବା ବୋଇଲେ। ହଁ, ହଁ। ବରୁଣ ତାପରେ କୁମ୍ଭୀରକେ ଡାକିକରି ଯେତେବେଲେ ଆଜ୍ଞା ଦେଲେ, କେନ୍ତା ହେଇଛେ ଗୋ? ଆଗୋ ତା ଶୁଣି କୁମ୍ଭୀର ଚଞ୍ଚଲେ ଗଲା। ହଁ, ହଁ। ତା ଶୁଣି କୁମ୍ଭୀର ଚଞ୍ଚଲେ ଗଲା। ଘୃତ ସାଗରେ ରାଧା ଉଦ୍ଗାରିଲା। ହଏ ଗୋ। ଘୃତ ସାଗରେ ମିଲିଲେ। ହଁ, ହଁ। କାକେ କୁମ୍ଭ ଘେନି ଭାନୁର ଦୁଲ୍ହଣୀ। ତମର ମାଇ? ହଁ, ହଁ। କାଁ ହେଲା ଗୋ? ଆଗୋ କାକେ କୁମ୍ଭ ଘେନି ଗୋ ଭାନୁର ନନ୍ଦିନୀ। କ୍ୟା ବାତ? ଆସି ଗୃହେ ପହଞ୍ଚିଲେ ଗୋ, ଦୂତିକା ଅଛି ଗୋପାଳ ଗାଲେ। ହଇ କି ଦୂତୀ ସେନୀ। ହଏ ଗୋ ବାବା ଧନ କଲା କାନ। ମୋର୍ ରାଧା ଘରକେ ଯାଇ ସାରିଲେନ। ହଁ। ଇଟା ଗୋପାଳ କାରରେ ପ୍ରମାଣ ଅଛି। ସତେ। ଆମର ଆଜ୍ଞା ଜଣେ ଆସିକରି ଦୂତୀ କୃଷ୍ଣଙ୍କୁ ଏବଂ ଆମର ମ୍ୟୁଜିକ ସେଟ୍କୁ 300 ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ହଁ, ହଁ। ସେ ମଙ୍ଗଳମୟ ପୁରୁଷ, ତାଙ୍କର ସର୍ବମଙ୍ଗଳ କରୁ ବୋଲନ୍ତି ଏକବାର। ହରି ବୋଲ। ତାଙ୍କର ଚଲାପଥରେ ପୁଷ୍ପବୃଷ୍ଟି ବୋଲନ୍ତି ଏକବାର। ହରି ବୋଲ। ଯହିଁଗଲେ ଜୟଯୁକ୍ତ ବୋଲନ୍ତି ଏକବାର। ହରି ବୋଲ। ଏ ରାଧାକୃଷ୍ଣଙ୍କର କାଳରେ ତାଙ୍କର ମନ ଥାଉ ବୋଲନ୍ତି ଏକବାର। ହରି ବୋଲ। ଆଉ ଏକବାର। ହରି ବୋଲ। ହେଲା କି ନାଇଁ? ମାମୁ। ବା, ବା। ଯେନ୍ଟା ପଚରିଥିଲି ଯେ ହେଲା। ହଁ, ହଁ। ଯେ ବାବୁ, ତମେ ଏନ୍ତା ମନିଆନି ହ ଗୋ। ମାଇ ବଲସ ପରେ ଏନ୍ତା କଥାବାର୍ତ୍ତା ଭଲ୍ ଏ? ମାଇ ବଲସି ଯେ କାଁ ହେଲା? ମାମୁ। ହଁ, ହଁ। ଏନ୍ତା କବାର ମୁଇଁ ନି କରବା ନ, ହେ ବୁତା ଛାଡ଼ି ଦେଇଛେଁ। ନିନ୍ଦା କିପା କରୁଛ ପୀରତି। କୁହ। ହଁ, ହଁ। ନିନ୍ଦା କିପା କରୁଛ ପୀରତି ଗୋ। ସତେ ମାମୁ। ମୋର କଥା ମାନ ଦୂତୀ। ଆଉ କେନ୍ତା ହେଇଛେ ଗୋ? ତୁମେ ଯେନ୍ ଇଟା ଭଲ୍ କାମ ନାଇଁ ସେ ବୋଲୁଛ, ହଏ, ହଏ। ତୁମେ କାଁ ଯେ ନିନ୍ଦା କରୁଛ? ନିନ୍ଦା କିମ୍ପା କରୁଛ ପୀରତି। କ୍ୟା ବାତ? କିମ୍ପା ନିନ୍ଦା କରୁଛ ପୀରତି ଗୋ, ମୋର କଥା ଶୁନ ଦୂତୀ। ଦୂତୀ ଗୋ। ବାବା। ଆଗ ପ୍ରୀତି ନ କଲେ ସଂସାରରେ ପୃଥି ହେବ ନାର ଖାର। ଦେଖୁଛୁ, ମାଇ ରସିଆ କେନ୍ତା ହଉଛନ୍ ଯେ। ଶୁଣୁଥ, ଆଗ ପ୍ରୀତି ନ କଲେ ସଂସାରରେ ପୃଥି ହେବ ନାର ଖାର। ଆଉ କେନ୍ତା ହେଇଛେ ଗୋ? ତରୁ ତୃଣ ଆଦି କୀଟ ଯେ ପତଙ୍ଗ, ତରୁ ତୃଣ ଆଦି କୀଟ ଯେ ପତଙ୍ଗ, ସର୍ବେ ପ୍ରୀତିରୁ ହେଲେ ଉତ୍ପତ୍ତି ଗୋ, ମୋର କଥା ମାନ ଦୂତୀ। ତୁମେ ଯେନ୍ ପ୍ରୀତିକେ ନିନ୍ଦା କରୁଛ, ଇ ପ୍ରୀତି ଯଦି ଦୁନିଆରେ ନାଇଁ କରବେ, ସଂସାରରେ ବାବୁ କେହି ଜନ୍ମ ହେଇ ନାଇଁ ପାରନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଏଇ ପ୍ରୀତିରୁ ତରୁ ତୃଣ କୀଟ ପତଙ୍ଗ ସମସ୍ତେ ହଉଛନ୍। ଆର୍ ତୁମେ ପ୍ରୀତିକେ ନିନ୍ଦା କରୁଛ? ହଏ। କାଁ ହେଲା ଯେ? ଭଲ୍ କଥା ବେଲେ ଗୋ ମାମୁ। ହେଟା ଅରିଜିନାଲ କଥା। ଆଗୋ ରାଧା ମୋର ଶ୍ରେଷ୍ଠ ଭକ୍ତ ରେ। क्या बात! ହେ ତାର ତ ଭକ୍ତି ପ୍ରୀତିକୁ ଲୋଡ଼ା ତ। ମା ଗୋ, ସତେ? ଆର୍ ଦୁହିଙ୍କର ମିଲନ ମୁଇଁ ନ ଚାହେଁ ରେ ଧନ। ଏ ଶରୀରର ମିଲନ ମୁଇଁ ନ ଚାହେଁ ରେ ଧନ। ମୋର ତ ମାଗୁଣି ତାର ଭକ୍ତି ପ୍ରୀତି, ମୋର ତ ମାଗୁଣି ତାର ଭକ୍ତି ପ୍ରୀତିରେ, ମୋର କଥା ମାନ ଦୂତୀ। ରାଧା ହଉଛନ୍ ମୋର ଶ୍ରେଷ୍ଠ ଭକ୍ତ। ହଁ, ହଁ। ତାଙ୍କର ପାଖେ ଯେନ୍ ମୋର ଭକ୍ତିଟା ରହିଯାଇଛେ। ସତେ କେଁ? ସେ ଭକ୍ତିକେ ମୁଇଁ ପାବାର୍ ଲାଗି ହେଟା ତମକୁ ପଠଉଛେ। ମାମୁ। ଆର୍ ମୁଇଁ ଖରାପ କାମ, ତୁମେ ଖରାପ କାମ ବୁଝୁଛ ନା? ହେ ଖରାପ କାମ କରବାର୍ ଲାଗି ମୁଇଁ ନାଇଁ ଚାହେଁବା। ସତେ? ହଁ, ହଁ। ଯେ ନା ଗୋ ମାମୁ। ବାଃ, ବାଃ। କେନ୍ତା କର୍ମା ବୋଲୁଛେଁ? ଆର୍ କେନ୍ତା କର୍ମା? ମୁଇଁ ଜାଣେ ମାଗଲେ ତାଣା ଦେବ କେଁ? ଇ ଗୁଟେ କଥା କହିଥିଲା କେତେ ଦିନ ଯାଇ ସାରିତୁନ, ଅଧା ଦୂର ଫିରି ସାରିତୁନ। ତୁମର କଥା ମୁଇଁ ଜାନିଛେଁ ମା, ଠକସ ଦେମୁ ବୋଲସ। ଇହାଦେ କହେବୁ, ଇହାଦେ କହେବୁ ଆମେ। ହାତ ରେ, ଉଧବର ମା, ହାତ ରେ ବୋଲଥିଲୁ। ହଁ। ସତେ କେଁ? ଯାହା ଚାହିଁବ ରେ ଧନ, ମାଗିଲେ ଦେବି ଜୀବନ। ସତେ ଦେବ ଗୋ? ହେ ରାଧାକେ ଯେତେ ଭଲ ପାଏସି, ମୋର୍ ରିନୁକେ ବି ହେତେ ଭଲ ପାଏସି ମୁଇଁ। ମାମୁ। ବାଃ, ବାଃ। ଦେଖ ତ, ଭୁର୍ତାବାର ଯିବେ ବୋଲିବ। ହେଟା ନା ଭୁର୍ତା ଭୁର୍ତି। ମାଘି ଦେଖୁ ନାଇଁ କେଁ? ହଁ, ହଁ। ଆଗ ରାଧା ଧବ, ହେ ମାଧବ। ଆଗ ରାଧା ଧବ, ହେ ମାଧବ। ଆର୍ ଗଲା ଗଲା ବେଲେ, ଗଲା ଗଲା ବେଲେ। ହଁ, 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 ହଁ। କାଣା ବୋଲଛୁ କେଁ ଗୋ? ଓଏ, ଓଏ। ଆର୍ ଗଲା ଗଲା ବେଲେ ଚିହ୍ନାଟେ ଦେବ ଗୋ। ରାଧା ଧବ ଆହେ ମାଧବ, ରାଧା ଧବ ଆହେ ମାଧବ। ଆମର୍ ଚିହ୍ନା ପଇସା ନି ଲାଗେ, ଆମେ ଯେନ୍ ଚିହ୍ନା ଦେସୁଁ। ଆଗ ସତେ ଆଗେ? ହଁ, ପଇସା ନି ଲାଗେ। ଆଗ ଯେନ୍ ଯେନ୍ଟା ମାଗିବ ଗୋ, ଯେନ୍ ଯେନ୍ଟା ମାଗିବ। ସତେ ଗୋ ବାବୁ। क्या बात? ହେ ଜାଣା ଜାଣା ବୋଲବ ଗୋ, ଜାଣା ଜାଣା ବୋଲବ। ହଁ, ହଁ। ଯାହା ଚାହିଁବ। ଦେବ। ଆଗୋ ଯେନ୍ ଯେନ୍ଟା ମାଗିବ ଗୋ ସବୁ ପାଏବ। ଦୂତୀ ସହି ଗୋ, ଦୂତୀ ସହି ଗୋ ରାଧା ଦେବ। ମାମୁ, ଆଗୋ ଆନିଦେବ ଇ ଚପଲ। ଭରେ ଥିବା କାନର ଫୁଲ ଗୋ, ଭରେ ଥିବା ମା କାନର ଫୁଲ। ଆରେ ଫେନ୍ସି ସାମାନ ଆନିଦେମି ଧନ। ସତେ? ଏ ରାଧା ମୋର ଜୀବର ଜୀବନ ରେ, ରାଧା ମୋର ଗଲା ରତନ। ହିଲ୍ ଚପଲ ବେଲେ ବୁଢ଼ା ବୁଢ଼ୀ ଲୋକେ ଫପା କିନି ବୋଲଛେ। ହଁ, ବୁଢ଼ା ବୁଢ଼ୀ ହେନ୍ତା ଚପଲ ଆମର ହିଟି ନି ପଡୁ କା? ବୋଲେ ଗାଲ ସହ ଡେଙ୍ଗ ଟିକେ ଦିଶବି କାଁ ବାଜି କହୁଛି। ତାହେଲେ କାଲେ ଡେଙ୍ଗ ଟିକେ ହେଇଥିସି। ଖାଲି ଗାଡ଼ି କି ଗଲେ ବସମି ଆର। ତ ୟଙ୍ଗ ଟାଇମ୍ କେ ପିନ୍ଧି କରି ଚାଲି ନି ଜାନୁଥାଏ। ଆଗୋ ଆନିଦେବ ପ୍ଲେନ୍ ଚପଲ। ଭରେ ଥିବା କାନର ଫୁଲ ମା, ଭରେ ଥିବା ମୋର କାନର ଫୁଲ। ଆଗୋ ଫେନ୍ସି ସାମାନ ଆନିଦେମି ଧନ। ହେ ରାଧା ମୋର ଜୀବର ଜୀବନ ରେ, ରାଧା ମୋର ଗଲା ରତନ। ରାଧାକେ ପାଇଲେ ଭୁଲି ନେଇ ଯିବ। ଦେଖ, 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 ଦେଖ। ଆଗୋ ରାଧାକେ ପାଇଲେ ଭୁଲି ନେଇ ଯିବ। ତୁମର ଟୁକେଲ ଜାତ ଭୁଲି ଯାଏସ। ତମର ଏନା କଥା ମୁଇଁ ଜାନିଛେ ରେ। ଆରେ, ଆମେ ଯାହାକେ ଦେମୁ ବୋଇଲେ, ଦିନର ବେଲେ ବି ଆମେ ଲାଲଟେନ୍ ଜାଲିକି ଦେସୁ, ନାଇଁ ପିଲା? अरे चांदनी चांद से होती है, सितारों से नहीं वो। मोहब्बत एक से होती है, हजारों से नहीं। नहीं। ଆମେ ଯାହାକେ ଭଲ ପାଏସୁଁ, ଜୀବନ ଦେଇକରି ଭଲ ପାଏସୁଁ, ତୁମର ଭଲିଆ ନାଇଁ ଠକୁ ଆମେ। ରାଧାକେ ପାଇଲେ ଭୁଲି ନେଇ ଯିବ। ଆଗ ପ୍ୟାର କରି ମତେ ଗୋ ଧୋକା ନେଇ ଦେବ। ତମେ ଧୋକା ଦେସ ଗୋ ଏରା ମାନେ। ତୁମେ ଧୋକାବାଜିଟା। ଆଗ ଭଲ ପାଇ ମତେ ଗୋ ଭୁଲି ନେଇ ଯିବ। ଦୂତୀ ସହି ରାଧା ଦେବ। ଆଗୋ ଶାଢ଼ୀ ଚୁଡ଼ି ନଥ କ୍ଷୀର ବିନା। ଆଗୋ ସତେ ଆନିଦେବ। ଆଣିଦେମି ମୁଡ଼ର ଚେପେନା ରେ, ଆଣିଦେମି। ଦେମି ମୁଡ଼ର ଚେପନା। ଆଗୋ ସପ୍ତା ଶାଢ଼ୀ ରତନ ଚୁଡ଼ି। ଏ ମା, ସୁନା ଚୁଡ଼ି। ଆର୍ ଦିହିକେ ତୋର ଯିବା କେ ଯୋଡ଼ି ରେ, ଦିହିକେ ତୋର ଯିବା କେ ଯୋଡ଼ି। ସମ୍ବଲପୁରୀ ଖଣ୍ଡେ ଦେବ ମା। ହେଲେ ଗୁଟେ କଥା, ସବୁ ଆନିଦେମି। ଆଗୋ କହ ରସି କହ, କାହାକେ ନି କହେବ। କାହାକେ ନି କହେବ ରେ ନାଥର ବା। ଯଦି କିଏ ଗୁଟେ ବାଇଚାନ୍ସ ପଚରେ ଦିଏ, ଇଏ ବୁଢ଼ା ବୁଢ଼ୀ ବେଲେ ଏତେ ସାମାନ କେନୁ ପାଇଲେ, ଡିଜାଇନଟା ମାନେ ବୋଲି କରି। ବାବୁ ଦେଇଛନ୍ ନି ବୋଲବ। ବାବୁ, ରେ, କହିଦେଲେ କାଁ ହଉଛେ? ନାଇଁ, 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 ନାଇଁ। ଖରାପ ଭାବିନି କେ? ଆଗୋ କହ ରସି କହ, କାହାକେ ନାଇଁ କହେବ। କାହାକେ ନାଇଁ କହେ ଗୋ? ଖାଲି ଢୁଲିଆ ତୁମେ ମୁଇଁ ଜାନିଥିବାର କଥା। ତିନୁ ଚାରି ନି ମାର। ଆଗୋ କହ ରସିକ, କାହାକେ ନାଇଁ କହେବ ଗୋ, ଦୁତି ସହି ମୋ ରାଧା ଦେବ। ହେ ରାଧା ଦେବ, ହେ ମାଧବ। ଗଲା ଗଲା ବେଲେ, ଗଲା ଗଲା ବେଲେ, ଗଲା ଗଲା ବେଲେ ଚିହ୍ନାଟେ ଦେବ ଗୋ, ରାଧା ଦେବ, ଆହେ ମାଧବ। ହଇ କି ଦୁତି ସେନି? ଆଜ୍ଞା ବାବା, ଧନ କଲା କେନ? ମୋର ଜାଗା ଜାନିଛ? ଯମୁନା କୂଳ କଦମ୍ବ ମୂଲ। ହେନ କା କରବ ଗୋ, ଝଉ ମାରବା ଆଉ? ହେ କଦମ ଗଛ ତଲେ ମୁଇଁ ଟାକିଛେଁ ତୁମକୁ, ହେଲା? ସତେ? ତୁମେ ଜଲଦି ଯାଅ ଆର୍ ଜଲଦି ନେଇକର। ସେ ତିନ ପରସ ନି ଅଛେ କେ? ହଁ। ହେ ଉପରକେ ଚଘା ଚଘି ନି କରବା ମା, ଗୋଡ଼ ଛିଙ୍ଗଲି ଯିବା ନି ମାମୁ। କେନ୍ତା କରମା ଗୋ ପିଲା? ସତେ କେଁ? କେନ୍ ଗାଡ଼ି ଥି ଯିମା ବୋଲୁଛେଁ? ସତେ? ହେ ଆଖି ଆଖି ତୁଇ।